ସୋ ଗାଇସ୍, ରେଡି ତ? ହଁ, ପୁରା ରେଡି। Chicken leg piece. అమ్మా, thank you. Tata చెయ్. Hi guys. Hi guys. ସବ୍ କେନ୍ତା ଅଛ ମୋର୍ ଭିଡିଓ ଦେଖ ମୋର୍ ଭାଇ ଭଉଣୀ ମାନେ? ଆଶା କଲି ସବ୍ ଭଲସେ ରହିଛ ବୋଲି। ମୁଇଁ ତୁମର ଦେଶେ ନା ଆରେ ଗୋଟେ ନୂଆ ଭ୍ଲଗ୍ସ ନେଇକରି ଆଇଲି। ତ ଭାଇ ମାନର ସଙ୍ଗ ଆଜି ଗାଲୁନି ଆରକୁ ଭ୍ୟାଲି ବୁଲବାକେ। ତୁମକେ ଜାନା ନାଇଁ ଆରକୁ ଭ୍ୟାଲି ସେ ପାର୍କ ମୋର୍। ବାକି ଆମେ ଯାଇକରି ତୁମକେ ଦେଖାଇବୁ। So, ଆଜି ଆମେ ପ୍ରଥମ ଗାଲୁନି ସେଟା ପାଇଁ ବୋଲି ଗାଲେ ଏକା ଦେଖାଇବୁ ଆମେ। ଆମକେ ଜାନା ନାଇଁ। ବନରୁଆ ଭ୍ଲଗ୍ସ ଟାନେ ତୁମକେ ଦେଖାଇବୁ ଆରକୁ ଭ୍ୟାଲିର ସବୁ କିଛି। ତ ଖାଇ ଗଲାସନି ଗାଇସ୍। ରେଡି ତ? ଖାଇ ଗଲାସନି ରେ। ରେଡି, ଆମେ ପୁରା ରେଡି। ଆମେ ରେଡି ଅଛୁ। ସବୁ ରେଡି ଅଛ ଯେ। ସୋ ଗାଇସ୍, ରେଡି ତ? ହଁ, ପୁରା ରେଡି। ତ ଏବେ ଅଳ୍ପ ଜୋଶ ଆଇଲା। ଦିନକେ ମୋକେ ତୁଇ। ରିଏକ୍ସନ ମିଲିଗଲା। ରାଜା, ରାଜା, ରିଏକ୍ସନ ମିଲିଗଲା। ହଁ। ଦେଖା ଗାଇସ୍, ତ ଏସ୍ଆର୍ ରେଷ୍ଟୁରାଣ୍ଟ ଲଗେ ଆସି ପହଞ୍ଚି ଗଲୁ ଅଛୁ। ଭୁକ୍ ଲାଗଲାନି, ସେଟା ଖାଇବାକେ। ତ ସବୁ, ହଁ? ମୁଇଁ ଅଛି, ଆସ, ଟେନସନ୍ ନା। ତ ଯିବା। ଖାଲି ମୁଁ ଅଲପ ଅଲପ ଜାନା, ବେଶୀ ନାଇଁ ମୋରେ ବିଶା। ଜାଣିଛନ୍ତି, ଓଡ଼ିଆ ମିଶା ଜାନ। ବାକି ତେଲୁଗୁ ଟିକେ ବେଶୀ ଚାଲସି, ବାକି ଟିକେ ଜଷ୍ଟ ଟିକେ ଜାନ। ହାତ ନ ଧୋଇତେ ଆଗକୁ ଆସୁଛି ତେଲୁଗୁ ମିଶା। ଯିବା। ହଁ? ଏଇ ଯୁ, ହାତ ଯୁ। ଫାଇନାଲି ନଅଟା ବିରିୟାନୀ ପାଇଁ ଅର୍ଡର ଦିଆଗଲା। ଫାଇନାଲି ବିରିୟାନୀ ଆଇଲା। ରାଜା, ଲେ। ହଁ। କେନ୍ତା ଅଛେ? ଭଲ ଅଛେ ତ? ରାଜା, ତୁଇ କହ। ସେମିଳିଗୁଡ଼ା ଟକ୍ ଟିକେ ଅଲଗା। ଓହୋ, ଟେଷ୍ଟ ପାଇଁ କି? ଟେଷ୍ଟ ଚଲବ ଟିକେ, ଅଲଗା ଟିକେ। ଟିକେ, ଟିକେ। ଯିବା, ଆମେ ଟିକେ ଟେଷ୍ଟ କରିଦେବା। ବୋଲି କହିଲା, ସେଟା ତୁମେ ଖାଇବା ଭାଇ, ବିରିୟାନୀ। Chicken leg piece. କେନ୍ତା ଲାଗଲାନି କହ ତିଆରି? ଦେଖି ପାରୁଛ, ଲେଗ୍ ପିସ୍ ମାନେ କେନ୍ତି ଅଛି, ବଢ଼ିଆ ଲାଗଲାନେ। ସେମିଳିଗୁଡ଼ା ନେଇକି ଆରକୁ ଲୋକରେ ବୋଲେ କାଡ଼ା ବିରିୟାନୀ ବହୁତ ମଜା ଲାଗଲା, ଭଲ ଲାଗଲା। ଖାଇଛୁ କି? ଦେ। ମଜା ଲାଗଲା। 220। 220। 220, କିଛି ବାଧା ନାହିଁ। ମନ ଦୁଃଖ ନାହିଁ, 220, କିଛି ବାଧା ନାହିଁ। ଯେନ୍ଟା ମାଗଲା ସେଟା ଦେଲା। ତ ଫାଇନାଲି ଖାଇସାରିଲୁ ଏବେ। ତ ବିରିୟାନୀ ଟିକେ ଟେଷ୍ଟ ରହିଲା, ବାକି ଚିକେନ୍ ଟିକେ ବେଶୀ ନୁନିଆ ଲାଗିଥିଲା, ବେଶୀ ନୁନ୍ ପକାଇଥିଲା ହେଇକି ଚିକେନ୍ ଲଗେ। ସୋ ଏ ରେଷ୍ଟୁରାଣ୍ଟ ଲଗେ। ସୋ କେ ମିଶା ଆରକୁ ଭ୍ୟାଲି ଆଇଲେ ଏ ରେଷ୍ଟୁରାଣ୍ଟ ଭିଜିଟ୍ କରା। ଟେଷ୍ଟ କାହା ଅଛି, କେନ୍ତି ଲାଗଲା? କେନ୍ତି ଲାଗଲା ରାଜା? ଭଲ ଲାଗଲା, ବଢ଼ିଆ ଲାଗଲା। ଏ ରେଷ୍ଟୁରାଣ୍ଟକେ ଭଲ୍ ଲାଗଲା ଏ ରେଷ୍ଟୁରାଣ୍ଟ, ଦେଖି ପାରୁଥିବେ। ସୋ ଗାଇସ୍, ଫାଇନାଲି ବହୁତ ଖୋଜି ଖୋଜି ହେଲା ପରେ ଆସିକରି ପହଞ୍ଚି ଗଲୁ ଅଛୁ। ହାଇ ନା, ଆର୍ ନା? ଆରକୁ ଭ୍ୟାଲି। ଆରକୁ ଭ୍ୟାଲି। ଷ୍ଟାଇଲ୍ ଦେ। କଫି ଷ୍ଟାଇଲ୍, ବ୍ରୋ। ଏ ଦେ, ସେ ମନ ଗୋଟେ, ଏ ନା କହିଲା ମୋକେ। କଫି ଷ୍ଟାଇଲ୍। ସେନକର ମେଟା। ଏ ପାର୍କ ଲଗେ ଆସିକରି ପହଞ୍ଚି ଗଲୁ। ବହୁତ ଖୋଜା ଖୋଜି କଲା ପରେ ଏଟା ମିଲଲା। ବାକି ଜାନା ନାଇଁ, ଫାର୍ଷ୍ଟ ଟାଇମ୍ ତ, ସେଟାର ପାଇଁ ଟିକେ ଖୋଜି ଖୋଜି ଆଇବାକୁ ପଡ଼ଲା। କି ନାଇଁ ରାଜା? ତୁଇ ପଛେ ନେଇଗଲୁ, ତୁଇ ଆଗେ ଆଣିଥିଲୁ। ହଁ, ଏ ଦେ। ମୁଇଁ ଆଣିଛି ଏ ପାଖରେ, ହେଲା। ଯିବା କେରଲା କାଟି ନେଲେ। ସୋ ଗେଟ୍, ଠିକ୍ ହେ, ଏଣ୍ଟ୍ରି ମାରଲୁ। ଫୁଡ୍ ଆଣ୍ଡ ଖାଇ ନା ହେଲେ କିଛି ଜାନା ନାଇଁ ମୋକେ। କଫି ଫାର୍ମ ତ, କଫି ପାର୍କ ବୋଲି କହିବା କଥା ସେଟାକେ। ଟିକେଟ କେତେ ଲେଖା ହେଲା? ଟିକେଟ ଲୋକକେ 50 ଟଙ୍କା। କେତେ? ଲୋକକେ 50? 50। ଲୋକକେ 50? ଲୋକକେ 50 ଟଙ୍କା। ଲୋକକେ 50। ରେ ମାଡ। ୱାଓ, ବଢ଼ିଆ ଆଇଲା ମତେ, ନାଇଁ କି? ଡିସକାଉଣ୍ଟ କଲା ରେ, ଡିସକାଉଣ୍ଟ କଲା। କେତେ ହେଲା? ଡିସକାଉଣ୍ଟ କଲା ରେ, 300 ଟଙ୍କା ନେଲା ନଅ ଲୋକକେ। ଓହୋ। ନଅ ଲୋକକେ 300 ବୋଲେ, ଆଉ ତିନି ଲୋକରଟା ଫ୍ରି ନାଇଁ କି? ଫ୍ରି ଛାଡ଼ି ଦେଲା। ସିନେମେଟିକ୍ସ ମିଶା ଦେଖା କେନ୍ତି ଅଛେ ଏ ବାଟେ। ଦେଖା ରେ, ବଢ଼ିଆ ଦିଶତା। ନାଇଁ ଗାଇ, ବନ୍ଦ ହେଲା। ତ ଆରକୁ ଭ୍ୟାଲି ନି କେତେ 13 ନା 12 କିଲୋମିଟର ହେଇସି। ଭଲ୍ ଲାଗଲା ଲୋକେସନ ଦେଖବାକେ। ଗଛ୍ ଜୁନ୍ ବାଟେ ଦେଖଲେ ମିଶା, ଦେଖ ପାରତେ ମିଶା। ଫଟୋ ଫୁଟା ନେବାକେ ମିଶା ମସ୍ତ ଅଛି ଜାଗା। କି ନାଇଁ? ଭଲ୍ ଅଛି କି ନାଇଁ ଜାଗା? ଏକ ନମ୍ବର ଅଛି। ରାଜା, ଭଲ୍ ଅଛି କି ନାଇଁ ଜାଗା? ସବୁ ଲୋକକେ ପସନ୍ଦ ଆଇଲାନି ଜାଗା। ବାକି ମୋକେ କେ ଫଟୋ ଉଠାଇ ଦେବା ଲୋକ ନାଇଁ, ମୁଇଁ ଏକଲା ସେମିତି ଭିଡ଼ିଓ ବନାଇ ବନାଇ ବୁଲିନି। ସୋ ଗାଇସ୍, ଏ ଲୋକେସନର ଟିକେ ସିନେମେଟିକ୍ସ ଏନ୍ଜୟ କରିଥିଲୁ। ତ ତୁମର ସଙ୍ଗେ କଥା ହେବି, ସିନେମେଟିକ୍ସ ଟିକେ ଦେଖା। ତ ଫାଇନାଲି ଗାଇସ୍, ଆମର ହିଣ୍ଡା ବୁଲା ସବୁ ସାରିଗଲା। ଏପାର କିଛି ବେଶୀ ତ ଏଟା ଦେଖବାକେ ମିଲେ ନାଇଁ, ବାକି ଏତିକି ବାନାଇ ଅଛ ଯେ ଏତିକି ପାଇଁ ଏକା ଟିକେ ଫେମସ୍ କାଇକି ଜାନା ନାଇଁ। ବାକି ଆରି ଗୋଟେ 100 ଟଙ୍କା ଲାଗା ନା କେତେ ଟିକଟ ବୋଲି କହିଥିଲେ ସେଟା? ସେଟା ହନେଷ୍ଟ ସେ ଇଏଟା। ସେଟା ଗୁଡ଼ା ମାନେ। ଓ, ସେ ଚଢ଼େଇ ମନ ରହିସି, ସେତିକି ଯିବାକେ 100 ଟଙ୍କା ଲାଗା ଟିକଟ ନା କେତେ? ଆମେ ତ 50 ଟଙ୍କା ଲାଗାଟା କାଟିଲୁ, ସେଟା ପାଇଁ ସେତି ତ ଯାଉ ନାଇଁ। ତ ଏତେ ଲୋକ ଦେଖଲୁ ଯେତ୍କି ରହିଲା ସବୁ କିଛି। ତ ପାର୍କ ତ ଠିକ୍ ଠାକ୍ ଅଛି, ବାକି କିଛି ଏଠା ନାଇଁ, ମସ୍ତ କ୍ଲିନ୍, ନିଟ୍ କ୍ଲିନ୍ ଅଛି, ବଢ଼ିଆ ସବୁ କିଛି। ମାତ୍ର ଯେନେ ଦେଖଲେ ମିଶା କଫି ଗଛ ମନ ସେ ଦେଖି ପାରୁଥିବେ, ଆବା, ଉଧର ଥିବେ। ସୋ, ଜୁନ୍ ବାଟେ ଦେଖଲେ ମିଶା ଖାଲି କଫି, କଫି ଫାର୍ମ, ପାର୍କ, ମୋର୍, ମୁଇଁ ଦେବାର ନା। ଆଏ ନା ହେଲାନି କଫି ଟ୍ରାଏଲ୍ ନା କାଇଟା ଗୋଟେ ଦେଖି ପାରୁଥିବେ ସାଇଦେ, ଇଥି ଲେଖି ଅଛତ୍। ସୋ, ମୁଇଁ ଦେବି ଏଥିର୍ ନା। କଫି ଟ୍ରାଏଲ୍ ରେ। ଓଇ, ଯେ କଫି ଫାର୍ମ ପାର୍କ। ମୁଇଁ ଦେବା ନା ଏଟା। Coffee farm park. Coffee trial ଅଛି ଯେ। ଓଇ, ମୁଇଁ ଦେବାଟା ଏଟା। ଦେଖା। ତୁ ଏ ତଡ଼ପା। ଓ, ଯୋ ଯାକେ ଯଦି ଭଲ ଲାଗଲାନି, ଏ କଫି ପାର୍କ। ସାପ ମାନେ ଆଏଗା। ଆଇବାର ଅଛେ ବୋଲେ ଆସା। ଆରକୁର୍ ନି, ଆରକୁ ଭ୍ୟାଲିର୍ ନି ଗୋଟେ 13 କିଲୋମିଟର ନା କେତେ ହେଇସି। ବାକି ଆମକେ ଜାନା ନାଇଁ। ଆସିଥିଲୁ 13 ବୋଲି କହିଥିଲେ, ବାକି କେତେ ହେଇସି କି। ଏଟା ଆମେ ମିଶା ବହୁତ ପଚାରି ପଚାରି ଆଇଲୁ। କେବେ ତ ଆସୁ ନାଇଁ ବାଟେ। कितना टाइम को बंद रहे? 5 बजे बंद हो जाएगा भैया। ଗେଟ୍। ଗାଇସ୍, କେବେ ହେଲେ ଆଇବାର ଅଛେ ବୋଲେ, ସକାଳ 8ଟା। ସକାଳ 8ଟା କେ ଆସି କରି 5ଟା ଯାକ ରହି କରି ଯାଇପାରା ଏଠିକେ। ଯାକେ ଯଦି ରହିବାର ଅଛେ। ତ ଗାଇସ୍, ତ ଯାକେ ଯଦି କଫି ପିବାର ବେଶୀ ଶୌକ ବୋଲେ ଆସି କରି ନେଇ ପାରା ଏଠିକେ। ଦେଖା, ଅରିଜିନାଲ କଫି ପାଉଡର ଏଠି ମିଲଲାନି। ତ କେତେ ଲେଖା? କେନ୍ତା ଏଇଠି? 100 ଟଙ୍କା ଲେଖା ପୁନି। 100 ଟଙ୍କା ଲେଖା। ଅରିଜିନାଲ କେତା? ହଁ, ଅରିଜିନାଲ। ଅରିଜିନାଲ ପୁନି। ଇତି ସେ କୁଟି କରି, ଗୁଣ୍ଡ କରି ବିକଲାଇନି 100 ଟଙ୍କା ଲେଖା ଗୋଟେ ଗୋଟେ ଡକୁ। ଏ ଦେ ଜାମ୍ ମାରୁ। ଠିକ୍ ଅଛି। ଦେଖ ପାରୁଥିଲି ସା। ଆମର ଭାଇ ଗୋଲମରିଚ ଗୋଟେ ଡବା, ଆରି କଫି ପାଉଡର ଗୋଟେ ଡବା ଘେନି ଦେଲା। ପିଇବା କେ ସକିନ ଖାଇକି ଆସେ। First time? First time ଗୋଟେ ଭିଡ଼ିଓ। କେନ୍ତି ଲାଗଲା? ବଢ଼ିଆ ଲାଗଲା ରାଜା। ବଢ଼ିଆ କା? ଧନ୍ୟବାଦ ରାଜା। ହଁ। ତ ଗାଇସ୍, ବହୁତ ହେଲା ହିଣ୍ଡା ବୁଲା। ତ ଗ୍ରୁପ୍ ଫଟୋ ଗୋଟେ ନେବା, ତାପରେ ଯିବା। ସେ ତମୁଡ଼ୁକେ ଡାକା। ఒక్క నిమిషం వచ్చే, ఇక్కడ ఫోటో తీసి। କେମିତି ଲାଗୁଛି ବୋଲି ତ। ହଁ? ନାଇଁ, ମୁଇଁ ରଖଲା ନା କହିବି ଏଟାକେ। ଏ କପି ଟ୍ରାଏଲ୍ ନାଇଁ ଏଟା। Copy farm park. ମୁଇଁ ରଖଲା ନା ଇତିର୍ ନା। କପି ଟ୍ରାଏଲ୍ କେ ନେଇକି ହଟାଇ କରି କପି ଫାର୍ମ ପାର୍କ ଏ ନା ଦିଆ ଭଲ୍ ରହିସି ଆରକୁ ଭ୍ୟାଲିର ଲୋକମନ। ତ ଫାଇନାଲି ଆମର ଗ୍ରୁପ୍ ଫଟୋ ସରଲା। Thank you తమ్ముడు. ఎప్పుడైనా వస్తే నీ చెట్టు నుంచి కాఫీ పౌడర్ నేను తీసుకెళ్తాను. హాయ్ చెయ్యి బ్లాగింగ్ తోనే. బాయ్। Okay, bye. ହଁ, ବାଏ ବାଏ। ୟେସ୍, ୟେସ୍, ଦେଖେଇ ଦେ। ହଁ। କେନ୍ତି ଲାଗଲା? ଭଲ୍ ଲାଗଲା? ଟେଷ୍ଟ କରି ଦେଖବା, ଅରିଜିନାଲ କଫି। ଦେଖ ରାଜା। ନାଇଁ ରାଜା। ଏଟା ବୋଲେ ଫାଷ୍ଟ ଆରମ୍ଭ ଆଜି। Trial, trial. କଇସି? ଭଲ୍ ଲାଗଲା କି ନାଇଁ? ବଢ଼ିଆ ଲାଗୁଛି। ତ କଫି ମସ୍ତ ଟେଷ୍ଟ ରହିଲା, ଅରିଜିନାଲ କଫି। ୟା ଗେମେଲ୍ ମାନେ ବାଟା ମିଶାଚତ କି? ଗେମେଲ୍ ମାନେ ବାଟା ମିଶାଚତ। ହଁ, ଏ ବାଟା ଅଛତ ନା। ଆଣ୍ଟି ଟିକେ ମାରି ଦିଅ ତ, ହାଇ। ଚାଚା, ଆଣ୍ଟି ଟିକେ। Thank you, ଅମ୍ମା। ଅମ୍ମା, thank you. Tata ଛେଇ। ଭଲ୍ ଲାଗଲା ମା ତୋର କଫି? ବହୁତ ବଢ଼ିଆ ଲାଗଲା। ବହୁତ ବଢ଼ିଆ ଲାଗଲା। ఎప్పుడైనా వస్తే మళ్ళీ తాగుతాను. ହଁ। ସାର୍? ଯିବା? ଯିବା? ପଦଣ୍ଡି। ପଦଣ୍ଡି ବାବୁ। ସୋ ଫାଇନାଲି ଗାଇସ୍, ଆସି ପହଞ୍ଚିଲି ଘରେ। ତ ଘରେ ଲାଗତିରଲାଇ 9ଟା ହେଲା, ମାନେ ଆଇଲୁ। ଭାଇ ମନ ସେମିଳିଗୁଡ଼ାରଟା ମନ ଯେତକି ଆସିରଲାଇ, ସୂର୍ୟା ଭାଇ ଛାଡ଼ି କରି, ତ ସବୁ ସେମିଳିଗୁଡ଼ାର ନି ଏକା ଆସିରଲାଇ। ଆଜିର ଆମର ବ୍ଲଗ୍ସ ଏତିକି ଏକା। ଯାକେ ଯଦି ମୋର ବ୍ଲଗ୍ସ ଭଲ୍ ଲାଗଲାନି, ତ ଲାଇକ୍, ସେୟାର, ସବସ୍କ୍ରାଇବ୍ ଭାଇ ରୁଆ। ଆରି ଗୋଟେ ନେକ୍ସଟ ଭିଡ଼ିଓ ନେ ଦେଖା ହେବା ସିନା। ସୋ ରହିଲି, ଟାଟା, ଗୁଡ୍ ନାଇଟ୍।